โอเคว่า141 Street Radio ရဲ့ဒုတိယပိုင်းအနေနဲ့ပြန်လည်ကြိုဆိုလိုက်ပါတယ်။ကြည့်ပါလားကျွန်တော်တို့141 DJ ဒီပြန်လည်ဖြစ်ပါတယ်။ကျွန်တော်တို့ဒုတိယပိုင်းကို disable မဲ့ main guest ကတော့ key nice ပဲဖြစ်ပါတယ်ခင်ဗျ။ညီပါပါနော်။ညီပါ။ဒီစားတယ်။ဒီ။အဲ့ဒါ key nice ရဲ့ corner နဲ့မေးစပြီးပေါ့။အာကျွန်တော် corner ကတော့ထုံးတဲ့အတိုင်းပါပဲ။ Street Music Street Music Street Music ဟိုကျွန်တော်ဒါပြန်ရှင်းလို့ထပ်ပြီးရှင်းလို့ပြန်မအောင်နော်။ဒါခုနကတော့ finance မရှိတော့မသိပါဘူး။ဟိုအတိုင်းကျတော့ပရမအပိုင်းမှာတော့ special collaboration တွေကြောင့်ပြောပြသွားတယ်ပေါ့နော်။အဲ finance ရဲ့ဒီ street music corner မှာပါအကြောင်းလေးပြောပြတယ်။ဒီတစ်ခေါက်ပြောပြမှာအကွမ်းနဲ့မပါတော့မှကိုအန်နဲ့နဲ့ပတ်သက်တဲ့အကြောင်းပြောမှာ။ pop rap ပေါ့နော်။ pop rap ပေါ့နော်။ तू ဒီတဲမှာဆိုရင်ဒီ pop rap တခြင်းတွေကို तू တီကောင်းတည်နိုင်တယ်။ဟုတ်တယ်။ဒါပေမဲ့ तू မရှိရော။မရှိဘူး။ तू disappear ။ तू အဲ तू မရှိတော့မှ तू နဲ့ပတ်သက်တဲ့ဟာမျိုးဒါအမှဝင်မရှုံနိုင်ပါဘူးလေ။မဟုတ်ရင်ဝင်ရှုံ။ဝင်မရှုံနိုင်လေ။စင်ပြေ။ဒါ pop နဲ့ rap ကိုရောပြီးဆိုတာမျိုး။ဟုတ်တယ်။ဒီ pop rap ကကြတော့ဒီအရင်ကအဲ့လိုမျိုး k-pop တခြင်းတွေမှာဆိုရင်တတိထားမိမှလို့ထင်တယ်။အဲဒီ k-pop idol တစ်ဖွဲ့မှာဆိုရင်အဲ့လိုမျိုး position လိုက်ရှိရလေ။ rapper တို့ပြီး rapper main rapper main dance ပြီး main vocal ပါညာ visual အဲ့လိုမျိုးကျွန်တော် ever လေးတူတူပဲ။ Yes yes ဟုတ်တယ်။ဒါကျွန်တော် ever မှာဆိုရင်ဒါကိုရက် main vocal ဟုတ်လားနော်။အကြီးရဆိုလို့ရှိရင် main dancer အကြီးနိုင်ဆိုလို့ရှိရင်ဒါ lead rapper နဲ့ဒါ lead dancer ပေါ့နော်ဒါသူ့ညာနဲ့သူ့ပေါ့တချင်းတပုတ်ကို position အစုံပေါင်ဖန်တီးကြရပေါ့အကုန်လုံးဆိုတော့ဒီ vocal တွေရော rap တွေရော dance တွေရောအကုန်လုံးအစွမ်းပြလို့ရတဲ့ music genre လို့ပြောလို့ရတယ် pop rap ကကြောက်ဒီ pop music ကကြောက်ပေါ့နော်အဲ့ဒီထဲမှာသူက rap ထည့်ဒီ pop music တွေရဲ့အရင်တော့2012လောက်တုန်းကဆိုရင် electro ဘိုင်းညီများဟုတ်တယ်အဲ့တော့ဒီ EDM ပုံစံမျိုးကြီးပေါ့အဲ့လိုဒီ dev set တွေပါထည့်ကြရတယ်ထင်တယ်ဘာလို့ music နဲ့တော့ဟုတ်တယ်ဒီပေါ့ပြီးဒါ music အမျိုးအစားတွေဟုတ်တယ်ဒါဒီအဲ့အထဲကိုဘယ်လိုမှန် pop music တဲ့ကို rap ထည့်လိုက်တာဖြစ်တဲ့အတွက် pop rap ဖြစ်တာဟုတ်တယ်ကွာအဓိကအဲ့လိုမျိုးပေါ့ဒီ pop rap ကိုအဲ့လိုပေါက်ကြတယ်ဒါပေမဲ့တကယ်တမ်း rapper တွေကကြတော့မကြိုက်ဘာဖြစ်လို့လဲဆိုတော့ rap မစစ်ဘူးအဲ rap မစစ်ဘူးကွာ rap ကဘာလဲဆိုတော့ကိုယ်ရဲ့ခံယူချက်တွေကိုဘယ်လိုအဓိပ္ပာယ်ဖွင့်ဆိုထားလဲချစ်တဲ့ life style ဆိုတော့များနော်ဒီကေ life style သူ့ရဲ့ career တွေဖြတ်သန်းလာတဲ့ပုံစံတွေရဲ့ဒီ rap တွေမှာရေးရပေါ့နော်ဆိုကြတယ်ဒါပေမဲ့ဒီ pop rap ကကြတော့အဲ့ဒီအကြောင်းတွေမရှိဘူးတိတ်မရှိဘူးအဲ့လိုအခြေအကြောင်းဆိုတာများတယ်အပြင်အဲ့လိုပျော်ကြရဲပါကြရဲပုံစံများတယ်ပေါ့နော်အဲ့လိုမျိုးဆိုတော့ဒါအဓိက rap ရဲ့အဓိက main ဖြစ်တဲ့ bounce ရယ်မရှိဘူး bounce ရယ်မရှိဘူးခုံနေရတော့ကွာအာခုံနေရတော့အဲ့လိုမျိုးလေ bounce ရယ်မဖြစ်ဘူးဆိုတော့ rapper တွေတော်တော်များများလက်မခံကြဘူးအော်အဲ့ကြောင့် pop rock ကိုသူကတိတ်မကြိုက်ကြနော် pop နဲ့ music နဲ့ရောပြတယ်ဒါတွေးမိရောက်နေမှာနော်ဟုတ်မှာဒါအဲ့ pop rock မှာဆိုရင်စဉ်းစားမယ်သူကခုနကဒီနေ့ပြော electro ဆိုတော့အစိုးရအရင်ပညာပြလို့ရမှာ music producer တွေရပါနော်ပညာပြလို့ရအဲ့ music producer အဲ့တော့ဆိုရင်ဒီတတိထားမိမယ်လို့ထင်တယ် red one ဆိုတဲ့ကအာလေဒီ Lady Gaga တို့တချင်းနေပြီးတော့အဲ့လိုအများကြီးပဲလို့ Red One ဆိုပြီးတော့ပစ်ဘူးဆိုရင် on the floor ဆိုလဲ Red One တွေ့ဟောလောက်တာတီးတာပေါ့နော်ဆိုတော့အာဒီ pop rap ပါရအများကြီးပေါ်လာနော်ဟုတ်တယ် pop rap ပါရကြတော့အဲ့လိုမျိုးပြောကြမယ်မစစ်ဘူးညာပြောပေးမယ်လေပေါက်လာကြတယ်မစစ်ဘူးဆိုတိုင်းပဲပေါက်တယ်ဘာတော့ break that ရတယ်အဲ့ဒါမျိုးလေးစမ်းလေကြိုက်တာပေါ့ဟိုဘာဖြစ်လို့လဲဆိုတော့ဒီ rap နဲ့ရှင်ကြီးလိုက်မယ်ဆိုရင် pop rap ကကြောင့် beat ဘိုင်းမှာလည်းအဲ့လို rhythm ဟိုဟိုပါပေါ့ chord တွေပါလာမယ် chord တွေပါလာမယ်ပြီးရင်လို့ note လေးပါလာမယ် key လေးပါလာမယ်ဆိုတော့နားထောင်ရလဲအဆင်ပြေတယ်အဲ့လိုမျိုးပြောအဲ့ဟာနားမလဲရအဲ့ pop rap မှာဆိုလို့ရှင် two core frame ထဲမှာဆိုရတယ်ဆိုတော့ two အဲ့ဗာလဲ core နဲ့ light တဲ့ flow မျိုးတွားတယ်ဟုတ်တယ် core ပုံမှာ moody ပါပေါ့အဓိကအဲ့လိုမျိုးဟိုလေအကဲကြီးကဒီလိုတန်းတန်းဆိုလို့ရှင်တနိုင်ဆိုလို့မရဘူးမရဘူးဒါပေမဲ့အဲ့နော်အဲ့မို့ flow လေးတိတ်ပြီးတော့ဘယ်လိုပြောမလဲ pop rap ရဲ့ flow ဆိုတာတည်တဲ့တပုတ်တုံးအဲ့လိုတစ်မျိုးရှိတယ်ဘာဖြစ်လို့လဲဆိုတော့သူရဲ့ tempo ကအမြန်နေလေးတည်းလားတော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 အဲ့လိုမျိုးဆိုတော့အဲ့ဒီထဲမှာပြဖို့ကစကီးပြဖို့အရင်ခက်တယ်ဆိုတော့သူရဲ့ pop rap တွေကတော်တော်များများနည်းနည်းစင်ရမှာအဲ့လိုမျိုးအဲ့ဒီနေ့ဟိုဘာလဲရင်းတော့ pop ရဲ့ဒီအမြန်တော့ပါလို့ဆိုလို့ရှိရင်နော်လုံးဝ melody မပါဘူးနော်ပါလားမပါဘူးမပါတော့ပါတဲ့ပုတ်တော့နည်းနည်းလေးရှိတယ်ဆိုတော့မယ်လိုဒီကကြတော့မယ်လိုဒီနဲ့ကြောင့်မဆိုင်ဘူးအဲဒါကြောင့် melody rap ဖြစ်သွားပြန်အဲမယ်လိုဒီ rap အဲ့ဒါနောက်တစ်ပိုင်းမှာထပ်ပြပါဦးဟုတ်ပါတယ်ဒီတရားဆိုဒီ pop rap ဆိုခုနကြောင်ပြန်သွားဒီ pop rap ပါတကယ်ဒီနိုင်လားမင်းနေလို့အဲဒီ pop rap တွေလည်းဟိုဒီခင်းနေဆက်တဲ့ rap တွေရှိတာအဲအဲ့လို pop rap ဆိုပြီးတော့ခေါင်းလေးပြေးမြင်လာတာတော့ကတော့ဘောနော်
ไอ้กรอยกรอยเปบูคุณน่ะตัวน้อตะเกณฑ์นามชื่อ viewer นี่อายใช่นะตัว viewer นี่อายเว้ยตัวจะตุติชินอะไรเหมือนอ่ะมา Mr. Worldwide ล่ะ Miss Worldwide Miss Worldwide Miss Worldwide เลย Worldwide เลยตัวพี่อ่ะไม่ใช่ Miss Worldwide นะตัวเทรดมาป่ะดิมาแล้วอะไรเหมือนตุตุติชินนี่ส่วนถ้า Jennifer Lopez นี่ส่วน on the floor ปิงกีชานี่ส่วนดินมากีชานี่ส่วนดินมาปิง Chris Brown นี่ส่วน International Love ปิง Jennifer Lopez เนี่ยอย่างยောက်จ้าป่ะเนาะမျိုးသားဟောင်း Mac Anthony เนี่ยส่วน Rain Over Meไอ้ตะชินเนี่ยลงว่า YouTube มาส่วน1 billion จอยคิวอ่ะอ๋อ1 billion ป่ะเนี่ยหมดโกรมมี่อ่ะဝင်ล้ําดิตู้ยัดอูล่ะชาเนาะโกรมมี่โกรมมี่ซุปเปอร์เบอร์ก็ဝင်เลยตู้ตัดสู้อ่ะตัดสู้เนาะโนมินีတော့မဖြစ်ဖြစ်မဖြစ်တော့မပြောတဲ့ဝင်ဦးတယ်လက်ခံရတယ်ဒါအဲ့ Jennifer Lopez နဲ့တွဲဆိုတဲ့ဒီ on the floor ဆိုရင်ဒါ2017ခုနှစ်လောက်ကထွက်တာဒါပေမဲ့အခုချိန်ကြီးအဲ့လိုမျိုးဘယ်ချိန်နားတော့ပြန်ပြီးတော့နားထောင်လိုက်တာနဲ့အဲ့လိုမျိုး fresh ဖြစ်နေတာဟုတ်တယ်ဒါအဲ့လိုမယိုးတဲ့သင်းနေရသွားကြမယိုးဆိုပေမဲ့လည်းအမြဲနားထောင်နေရတယ်မဟုတ်ဘူးဟုတ်တယ်အမြဲနားထောင်နေလားအခုချိန်ပြန်နားထောင်လည်းမယိုးပါဘူးဂျိုင်းမှာအဲ့လိုပေါက်တဲ့သင်းလေးတော့တင်မှာတာကူးလေးလှုပ်လိုက်ကြပါဘူးဒါပေမဲ့ဒီသင်းကတော့ပြန်နားထောင်လိုက်ရတယ်မျိုးပြန်ပြန်နားထောင်ပြစ်ဘူးကအဲ့လိုမျိုးဒီအဲ့လိုအဓိကဘောင်းစ်မပါဘူးခုံနေရတယ်ခုံနေရတယ်အဲ့လိုမျိုးရပ်ပါရဲ့တိတ်မကြိုက်ကြဘူးဒါပေမဲ့နားတော့မလို့ခုံပေါ့လေဒီစင်းကြီးပေါ့တော့သူခေတော့ဒါသူနှစ်ပတ်ဝင်ဟုတ်တယ်သူခေတော့ပြီးတော့အဲ့ဒီစင်းကြီးတော့ဒါကျွန်တော်စကတယ်ကျွန်တော်ဟုတ်တယ်၈တန်းပြီး၉တန်းလောက်ထင်တယ်အဲ့ရှင်းလေးပေါ်တော့အဲ့ရှင်းစပထမဆုံးပေါ့နော်ကျွန်တော်အကပြတ်တာပေါ့အဲ့စင်းကြီးဟာနော်အဖွဲထဲမှာစင်းအဖွဲထဲမှာစင်းအကုန်လုံးကကိုယ်ကနဲ့ဟိုအဲ့လိုဝိုင်းရင်ဆုံးလို့ထင်နေတယ်ငယ်ငယ်ကတည်တယ်โอ้งี้เลยแหละกะชินกูร้านเราเนี่ยเจ๋งอะเนี่ยน่าจะเดียวน่าจะเดียวก็จ้ะรอด่าเนเน่ทูซั่นเหมือนรู้ทีนะบาบลุเลยสรอด่าอะกูส่วนไอ้ตัวฮิปฮอปดีบาลุก็ပြောเลยอ่ะไอ้บานิกกี้มินาชปอนเนาะตัวอ่ะอะกูนอกบายเนาะลงอ่ะประมาณนี้อะเมอะยินเนาะจ้ะรอดี2017 17รอบตอนส่วนตัวแลพอบเรกไปสุเกดีตรีทามิเหมือนรู้ทีนะดีซูเปอร์เบสโดสตาร์ชิปโดပြီးတော့ဒီจัสตินบีบาร์เนี่ยสรแล้วบิวตี้แอนด์เดอะบีสအဲ့ဒါချင်းနေဆိုရင်ဒါ pop rap အမျိုးအစားကြီးပဲเนาะသူ့ကိုတကယ်ကိုဒီကေမီနတ်ဆိုပြီးတော့ဖြစ်စေတဲ့သင်းနေเนาะအဲ့ super bass လို့ပြောလို့ဆိုတော့ super bass လို့ starship လို့ဆိုရင်အရင်တော့အရင်မိုက်ပဲသူအဲ့ဒါချင်းနေဆိုရင်ဒါဘယ်လိုပြောမလဲအဲ့ဒီမှာဆိုရင်အဲ့လို R&B ပုံစံမျိုးကြီးလေပါတယ်လေအဲ့လိုမျိုးပါတော့ rap တွေကြီးပဲတီးတတ်မဟုတ်တော့နားထောင်ရတာအဲ့အရင်ဘယ်လိုပြောမလဲပြည့်တတ်နိုင်မှာအဆင်ပြေရလို့ပြောလို့ရတယ်เนาะသူသင်းပုံစံဟောရတယ်ဒါဟိုဘယ်လိုပြောမလဲထူးဆန်းနေလားအဲ့ main ကလေးတယောက် main ကလေးတယောက်နေနဲ့အဲ့လောက်ထိအဲ့လိုမျိုး rap အမြန်နေဒါမှမဟုတ်ပြီးတော့အဲ့လိုမျိုး melody တွေဘာလဲစုံနိုင်ခဲ့တယ်ပေါ့နော်စုံနိုင်ခဲ့တယ်အဲ့လိုမျိုးဒီ베ဘုတ်တွေတဲမှာအဲ့လိုမျိုးဝင်ခဲ့တယ်ဆိုတော့အကုန်လုံးကမေးကြရသေးလားအဲ့တချင်းကို तू ကိုယ်တိုင်ရောရေးတာဟုတ်ရဲ့လားဆိုပြီးတော့ဟုတ်တယ်အဲ့လိုမျိုးရေးကြမေးကြပေါ့နော်တကယ်တမ်းကတကယ်တမ်း तू ပါတော့ပါရဲ့ तू ပါရဲ့ပြီးတော့ तू ထက်ပြင်နောက်ထပ်2ယောက်ပါရဲ့တော့လောပြပေါ့ตัวนี้มาตะชินตะบုတ်กูเนาะเตียวแท้ๆมียีก็โอเคครับตัวอะไรเหมือนอกုံลงแอดดิแอดพี่แล้วมาตัวรู้อใจตรงอ่ะนี่ซ้อยหนุบไปเปลี่ยนไปเปลี่ยนอ่ะป่ะเปลี่ยนไปเสร็จฮะถ้าโซโลฟีเมลโรเบิร์ตเตียวนี่เนี่ยสู้ยากเกิดอ่ะส่วนเนาะถ้าตัวอ่ะอะยังลงรู้เราบอกเลยยังไม่ทันเนี่ยอาชีพอ่ะเราไม่เหมือนกูป่ะเนาะนี่ไงว่าส่วนตรีทามนี่แหละไอ้ซีพีมามาไอ้เบโบท็อปฮันด์ด้วยอขุยนี่ยาวครับ2300ล่ะ400อ่ะนี่ว่ะเวพี่แล้วน้าถองไอ้มาน้าถองรีพีทลงไล่น้าถองรีพีทลงไล่น้าถองไล่นี่ไอ้ตัวส่วนนี้ว่ามิวสิควิดีโอจี้ไล่ได้ซุปเปอร์เบสโดสตาร์ชิปโดจี้ไล่อ่ะเมสเสจเสียอยู่เอ้ยไอ้เนี่ยจี้ไล่ได้ไม่จี้หรอกไม่จี้ญาติน้องไม่ด่าน้าถองน้าเป็นน้าถองตะชิ้นซีมั่วเลยเออไม่ใช่อ่ะคุยอยู่เอ้ยก็ไม่น่าเดี๋ยวอะไรกันทะชินใจดูป่ะก็ไอ้บะไอ้ Facebook 100 200ป่ะดิตัวหัวป่ะไอ้คุยนี้นี่200ไปกว่าดิ Facebook 100ဆိုလို့ရှိရင်2000ป่ะ Facebook 100ဆိုရင်2000ป่ะအဲ့လိုမျိုးအဲ့လိုဆိုရင်အဲ့လိုအခွေလေးရှိရဲ့နားထောင်လို့ကောင်းတယ်အခုကြောက်အကုန်လုံး YouTube ကိုတုံးကြတာဆိုတော့အဲ့လိုအခွေလေးမရှိတော့ဘူးအဲ့လိုအခွေ CD ဘက်တွေနည်းလာရပေါ့နော်ဒီ online streaming ဘက်ကိုသွားတာပုံများလာရပေါ့အဲ့ဒါကြောင့်မလို့ဒါငငယ်တော့ဆိုရင်တော့အခွေနဲ့နားထောင်ရတဲ့ feeling ကအခုတော့မရတော့ဆိုတော့အရင်တော့တကယ်မိုက်အခွေလေးတော့ဝယ်လိုက်အခွေလေးပြအခွေထစ်သွားပြန်ပြီအာထစ်နေပြန်ပြီအခုအခွေပို့အဲ့ရည်ရဲ့မိုက်အဲ့ဒါဒီသင်းအောင်လည်းဖွင့်ပြပေးအောင်ပါဒီမနာရှက်နီဂီမီနာရှက်ဒါ pop rap pop rap သင်းတစ်ပုဒ်ဖြစ်တယ်ဒီ super bass ပေါ့နော်အာ super bass ခုနဟုတ်တယ်ဒီနာမည်ကြီးတဲ့သင်းပေါ့ဟုတ်တယ်အဲ့ဒါစကြည့်တာ
Music chat ni agung lah, tapi macam ni. Tu leh alu. Si dia dah. Nampak tu pergi, bukan? Dah pergi. Pergi. Pergi tu pergi aja nama. Di pergi aja. Dunia ini macam ni. Black Eyed Peas. Black Eyed Peas, bukan? Aku jenama tu yang dah music ni berapa dia apa le? Wah, fagi tu dia apa le? Kamu tu apa? Nasi. Terus music video. Terus music video yang nak aku lau kau tu yang.อากูเฉิงดีโอจีไหนอากูเฉิงอากูมาย้ายทางเลยดูเราเทียนอะไรวะเนาะดีกล้องไอ้ดีกล้องเราโซลูชันนี่เราไปเนเน่ดีไอ้คิดปุ่นเนี่ยพี่เนี่ยแต่แกเนี่ยย้ายได้ย้ายกว่าดีบ้างอย่างอากูลองไอ้ทางอากูคิดไอ้ทางดีเขาเด้อไอ้ยูเนี่ยเซลล์ดีกว่าเทียนไม่ดีไม่ไม่ย้ายตรงไหนหรือเทียนไอ้ดีดีเอ็มบีอาร์มบีอาร์มบีเดี๋ยวมาตัวเลยไอ้ลีโวเปลี่ยนไอ้เซลล์ดีเปลี่ยนอยู่เลยทรานส์โฟมาปุ่นเนี่ยมีย้ายทางมิวสิกวิดีโอทั้งพวกอะไรมิวย้ายทางสุดละยังตัวคิดตรงว่าเลยยังหุ่ยกงแล้วมั้งตัวที่สิ่งตัวนี้ไม่ห้ามไม่ห้ามดูฮะพี่มีอะไรแบบดีนะท้าวกูนะท้าวจะเสียตัวนี้ตัวเปล่าหรือยังตัวนี้มันดีอะรู้ไม่ใช่อืมตัวพับลูเลยตัววิบงสาวแฟชั่นนี่อะไรทุเรศเนี่ยอะไรมิวยังทุเรศแต่ตัวที่สิ่งนี้สุดที่เนี่ยหัวมันไอ้ Xbox ดูค่ายเขาว่าสัตว์เดียวตัวที่สิ่งนี้ตัวไอ้ไปไล่กันจีซี่ดูเปล่าเลยยังไงยังไม่ดีอะแล้วไอ้ที่พ่อใหญ่มาตรงนี้ไอ้วิลเลียมเนี่ยฟากี้เนี่ยเนี่ยไม่จีตรงหรือเปล่าหรืออะไรเนาะวิลเลียมส่วนใหญ่กูส่วนใหญ่โปรดิวเซอร์ที่เอาหนีเนี่ยเลยตัวใหญ่ดีเนี่ยแล้วตัวกูนายเนี่ยเราโปรดิวเซอร์เราได้ปีอยู่คุณน้องไปนั่งเต้นด้วยเราใช่ใช่ซีเอเนี่ยเราจะพูดถอดอะไรเนี่ยนัทองสักกูเรากว่านะสักเชื่อเรากว่าเราซีเอเลยซีเอเนี่ยจะพูดถอดอะไรดูดูเนี่ยสักดูน้องดังหัวเพื่อนเนาะน้องดังซีเอเราเราคู่ดูเอดีไรซ์เนี่ยมาจากไอเอดีไรซ์แล้วว่าอเมริกันชีสไอ้อาเซียนเอาไปบ่แต่แม้อเมริกันรู้ไปแต่แม้อังกฤษรู้ไปสู้อ่ะวะเนาะไอ้เอาไปเลยมาตัวกูแจ็คสันวันนี้ไปแจ็คสันวันนี้ไปเฮ้ยไอ้ที่ไปที่นี่มาแจ็คสันวันนี้ไปแล้วถ้าบอกแบล็คบีสตัวไอ้แบล็คบีส่วนแบล็คไอ้บีสเอาไปส่วนตู้ดีเห็นว่าตู้เอาเมื่อกี้ดีนะท้องกูนะท้องจะเสียตู้รู้คิดทำเรื่องอะไรตัวไอ้ตัวทวดเด็กเช่นเดียวกันไม่ฮะเดลี่บิดปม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 พาวปมปมพาวเนี่ยI'm a bee, rock the body. Where's the love? I got a feeling. You're, just can't get enough. I'm a ivy, but no, tu pao the tao xiao long pao. I'm a ivy, alu mo tu lu di the xin tu zhong mian le. The music type gu a electro band tu a le. Hold it. Ai, zhong mo. Tu music type ni lai ong jai ga. Hold it. Music type ni lai ong long a jai ga. Ai, bai di the xin ni, kinai xin jai zhong xin ni. Jai zhong the xin su biao xie na bo bo.那不是，这不个叫刘洋弟妹刘天呢 ？I got the feeling， 哎 ，I got the feeling， 呜，哎，这钱我摘的，比如脑袋这不个叫 ASO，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  喏 ，ASO，ASO，ASO， 我做 animation 的 music video 录的，那趟过呢 ，animation 的 video 录的是啥？啥？这多啥？啥？是啥？这笑没笑？俺都没表露一下，不喏？第，对，那另外以前那不会个，是吧？但，我那现在不会了。好的，比如哎呀，你比如脑袋这户出生哪把来的？ตัวเราคุยได้มาเทเรวิดีโอด้วยตัวเราหลุดตรงนั้นใช่ไหมโอ้บริการมันถ้ากูเก็บบอลได้มาตรงนี้ไม่ขึ้นมาไม่หูเอเวนเนี่ยน่ารู้อ่ะหลุดตัวนี้น่ารู้กูตัวตัวใหญ่นะตัวนั้นดูแอนิเมชันลีเนี่ยอะไรอ่ะหลุดตัวตัวอาจารย์บอสิตรงนี้ถ้ากูพูดยากจริงๆแต่เชื่อใจป่ะเนาะไอ้พูดยากจริงๆแต่เชื่อไม่ได้ไงมาคุณน่าจะเก่งไอ้ไอ้ก็จะฟินเลยไอ้ก็จะฟินเลยอาจารย์ตัวบริการเลยที่น่าท้องได้ไหมไอ้สัตว์ที่น่าท้องเนี่ยมูเปลี่ยนยังไอ้ไอ้ก็จะฟินเองน้องว่าสิดูไอ้ประมาณตรงน่าท้องเนี่ยนิ้วเปลี่ยนยาวตัวดูขนาดไอ้อะไรมูไอ้อะไรมูมูเปลี่ยนวะเนาะเปลี่ยนไอ้ลมมือมือใจเนาะใจเอ็งเนี่ยดีกว่าไอ้ตีกูอะไรมูเปลี่ยนตัวอะไรใจเปลี่ยนตัวอะไรใจอ๋อไอ้ตีก่อนวะโอเคอะไรกูพูดมาแบบนี้ตัวฉันอ่ะ just can't get enough บ่เนาะไอ้ just can't get enough ก็ทุกท่านอาจจะรู้ใช่ไหมบางทีตัวมิวสิกวิดีโอเนาะมิวสิกวิดีโอตัวญี่ปุ่นโอ้ตัวพี่โอ้ที่ดูแบบญี่ปุ่นดูญี่ปุ่นดูตัวนั้นว่าตัวจะขายยังไงไอ้ยังไงได้ใช่ไหมบางทีเลยตัวไอ้ตัวฉันใช้ได้นอร์ทบัมมาสุนามิเว้นนะญี่ปุ่นโอ้สุนามิอะไรแกงอันนี้ตัวแกงอันนี้มันเป็นตัวเป็นมีนี่ไหมญี่ปุ่นมาเนาะไอ้ดูพี่โอ้นอร์ทบัมจะมาไปญี่ปุ่นสุนามิเว้นไว้ตัวไอ้มิวสิกวิดีโออ่ะสามอะไรตัวใช้ได้เนาะถ้า beforeว้าวสุนามิอยู่เยอะเห็นว่าแต่ฟากีชีดีเอวเนาะคุณเอาไปมาฟากีเอามาชีดเหรอแล้วการบีเซียนนี่ตุ๊กตาเลยถ้าเราถ้าเดียวกันจุดนั้นถ้ามีอะไรถ้าสองเปียกจุดนั้นเนาะตัวจะกระโดดไหมตัวฟลูไรเดอร์ฟลูไรเดอร์แล้วฟลูไรเดอร์แล้วมั้งดิฟลูรีดาแล้วมั้งฟลูรีดาไม่ยูนเอ็มเอง
ฟลอริดาอารมณ์อยู่นะเอฟลอไรดาဆိုရင်ဒါသူဆိုရင်လည်းတော်တော်များများသိနေတယ်ဝစ်ဆယ်ဝစ်ဆယ်လို့မဝစ်ဆယ်ပဲဟာပြောပါဦးကျွန်တော်ကြည့်တီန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 ီအဲ့ဒါချင်းတော့ပဲ This time now going now for you ဟဲ့I would say ရင်တော်တော်ကြိုက်ခဲ့ရင်တော့အဲ့ super bass နဲ့တဒန်းနေပဲအဲ့ထွက်တဲ့နေ super bass နဲ့ညက်ကတဒန်းနေပဲအဲ့နှစ်တော့အတကယ်ဆရာကြီးပဲထွက်တော့နှစ်တော့လေတချင်းနေရာတော့နှစ်ကြီးရေချင်းမြေနဲ့နားထောင်နေရတယ်ဒါကိလန်းရှိရเนาะဒါ stream music အကြောင်းပါတာ pop rap အကြောင်းလေးပါနော်ဘယ်တဲ့ကြောင်းလဲတိုက်မယ်လို့ထင်ပါတယ်အဲ့ဒီအကြောင်းလေးကိုဒီမှာခဏနားပြီးတော့ကျွန်တော်နောက်ထပ် season လေးဖြစ်တဲ့ data form လေးတောင်းလိုက်ရအောင်နော်